ସଂସାରରେ ବେଳେବେଳେ ଜଣେ ଜଣେ ଯୋଗଜନ୍ମା ପୁରୁଷଙ୍କର ଜନ୍ମ ଘଟେ। ପ୍ରଭାତ ପୁରୁଷ ବିଜୁ ବାବୁ ଜଣେ ଯୋଗଜନ୍ମା ପୁରୁଷ। ନାରୀ ଜାତିର ଉନ୍ନତି ପାଇଁ, ନାରୀ ଜାତିକୁ ସ୍ୱାବଲମ୍ବୀ କରିବା ପାଇଁ ତାଙ୍କୁ ରାଜନୀତିରେ ହଉ, ସାମାଜିକ କ୍ଷେତ୍ରରେ ହଉ, ଆର୍ଥିକ କ୍ଷେତ୍ରରେ ହଉ, ସେ ବହୁତ ପରିଶ୍ରମ ଏବଂ ତାଙ୍କର ଗୋଟେ ଦୂରଦର୍ଶିତା ଥିଲେ ଏବଂ ତାଙ୍କର ସୁପୁତ୍ର ନବୀନ ବାବୁ ତାକୁ ଆଗକୁ ନେଇଥିଲେ ନାରୀମାନଙ୍କୁ କିଭଳି ଭାବରେ ସ୍ୱାବଲମ୍ବୀ କରାଯାଇଥିଲେ। କିନ୍ତୁ ବେଳେବେଳେ ଜଣେ ଜଣେ ଘୋଡ଼ାମୁହାଁ କୁଳାଙ୍ଗାର ପୁଅଙ୍କର ଜନ୍ମ ଘଟେ। ସେ ହେଉଛନ୍ତି ନୀଳଗିରିର ମାନ୍ୟବର ବିଧାୟକ ଏବଂ ନାରୀ ଜାତିକୁ ଯିଏ ଅସମ୍ମାନ କରନ୍ତି, ନାରୀକୁ ଅପମାନିତ କରିବା ପାଇଁ ଘୃଣ୍ୟ ଶବ୍ଦ ଯେଭଳି ଭାବରେ ସେ ବ୍ୟବହୃତ କରିଛନ୍ତି, ଇଏ ହେଉଛି ଫକୀରମୋହନଙ୍କ ପବିତ୍ର ମାଟି। ଓଡ଼ିଆ ଭାଷା ରକ୍ଷା ଏଇଠୁ ହେଇଥିଲା। ଆଜି ଫକୀରମୋହନ ଥିବେ, ସେ ଭାବୁଥିବେ ଇଏ ପ୍ରକୃତରେ ହେଉଛି କୂଳର ଅଙ୍ଗାର, କୁଳାଙ୍ଗାର। ଏବଂ ଏଇଭଳିଆ ଜଣେ ବିଧାୟକ ଯିଏ ଜଣେ ଏଇ ନୀଳଗିରି ମାଟିର ବହୁ ଯିଏ ଅସମ୍ମାନିତ କରିପାରେ, ତାଙ୍କ ଚରିତ୍ର ଉପରେ ଆକ୍ଷେପ କରିପାରେ, এইভাবে জଣେ ନିର୍ଲଜ ବିଧାୟକ ସେ କେବଳ ଏଇଠି ନୁହଁ, ବିଧାନସଭାରେ ମଧ୍ୟ ତାଙ୍କ ବ୍ୟବହାର ଏବଂ ଚାଲିଚଳନ, ଢଙ୍ଗରଙ୍ଗ, ଆଚରଣ, ଉଚ୍ଚାରଣ ସବୁ ଅଭଦ୍ରତାର ଚରମ ସୀମାରେ ସେ ପହଞ୍ଚିଛନ୍ତି। ଏବଂ ସେ କହିକି ଖସିଯିବେ ବୋଲି ଭାବିଥିଲେ, ତାଙ୍କୁ ଆପଣମାନେ ଦୃଢ଼ ଜବାବ ଦେଲେ, ତାଙ୍କୁ ଛଡ଼ାଯିବ ନାହିଁ। ଏବଂ ମୁଁ ଏଠି ଘୋଷଣା କରିବାକୁ ଚାହେଁ ଯେ ମା ମାନଙ୍କର ଅସମ୍ମାନ କରିଛି, ମା ମାନଙ୍କ ଅଭିଶାପ ଯେତେବେଳେ ପଡ଼ିବ ସେତେବେଳେ ସଫା ହେଇଯିବେ। ମା ମାନଙ୍କୁ ଡରିବା ଶିଖ, ମା ମାନଙ୍କୁ ହତାଧାର କର ନାହିଁ। ଏବଂ ମା ମାନଙ୍କ ଅଭିଶାପ ତାଙ୍କ ଉପରେ ପଡ଼ିଲାଣି ଏବଂ ତାଙ୍କ ଜୀବନରେ ସେ କେବେ ଏମଏଲଏ ହେଇପାରିବେନି। ମୁଁ ଲେଖିକି ଦଉଛି, ଜଣେ ନରରୂପୀ ରାକ୍ଷସ ଏଇଭଳି ବକ୍ତବ୍ୟ ସାଧାରଣତଃ ଜଣେ ସାଧାରଣ ମଣିଷକୁ ଆଶା କରାଯାଏ ନାହିଁ। ସେ କେବଳ ନାରୀ ଜାତିକୁ ଅସମ୍ମାନ କରିନାହାନ୍ତି, ସେ এই ବାଲେଶ୍ୱର ମାଟିକୁ ନିନ୍ଦିତ କରିଛନ୍ତି, ଅପମାନିତ କରିଛନ୍ତି, କଳଙ୍କିତ କରିଛନ୍ତି। ଏଇଭଳିଆ ଜଣେ କାପୁରୁଷ, ତାକୁ ଆପଣମାନେ ନିଶ୍ଚିତ ଭାବରେ ଆଗାମୀ ଦିନରେ ଦୃଢ଼ ଜବାବ ଦେବେ। ଏବଂ ଆପଣମାନେ ଜାଣିଥିବେ ବେଟି ପଢ଼ାଓ ବେଟି ବଚାଓର ନାରା ଦେଉଛନ୍ତି। ବେଟି ପଢ଼ାଓ ବେଟି ବଚାଓ, ଏ ଜଣେ ଆମ ଭଉଣୀ ସୌମ୍ୟଶ୍ରୀ, ସେ ନ୍ୟାୟ ମାଗିଲେ, ଉଚ୍ଚଶିକ୍ଷା ମନ୍ତ୍ରୀ କି ନ୍ୟାୟ ମାଗିଲେ, केंद्र उच्चशिक्षा मंत्री की न्याय मागिले, मुख्यमंत्री की न्याय मागिले, एमपी के पाखक गले न्याय भिक्षा करने, पुलिस पाखक गले न्याय भिक्षा करने, कहीं जड़े भी साहाय्य कले ना एवं परोक्षरे छाड़ीदे कि जाओ तुम निआ लगे जली जाओ। आज जदि प्रकृत में से झील आत्महत्या करी निआ निजक पोड़ी कि विभत्स दृश्य, सारा ओडिशा आज स्तब्ध, सारा ओडिशा रे आज चांचल्य सृष्टि कर माँ भौणी मान भितर जे आज कैंपस सुरक्षित तो आम झील मैंने सुरक्षित तो प्रत्येक दिन 15 जन अधिक महिला को गण दुष्कर्म करा जाउची, दुष्कर्म करा जाउची, हत्या करा जाउची, लांछना दिया जाउची, व्यभिचार करा जाउची। आपण माने स्वर उत्तोलन करिया दरकार। जदि शासन गादी सरकार को संभाली पारुना ताले तुरंत छाड़ नवीन बाबू समय रे महिला माने केते आगु को जाइथिले, महिला मानक पई कोन कोन नवीन बाबू करचंती 33% रु 50% स्थान संरक्षण देई तांको आगु को किभली भारी भाबरे आसीबे तांको से माने करथिले। राति अधरे राजरास्ता रे चलुथिले। आज अमेरिका कहबो जे ओडिसा रे नारी शक्ति, नारी ओडिसा रे नारी माने रास्ता रे जीवन विपद अछि, नारी माने ओडिसा रे सुरक्षित नु। आज अमेरिका कहूची याठू लज्जाजनक घटना ओडिसा पई किछि न थाई पारे। मु आज आपण मानको कहि रखे जे जो माने एई सौम्यश्री घटना रे अभियुक्त अछंती गोटे रिक्वेस्ट करथिले। आज मोहन माझी सरकार कहउचंती आमे ग्रीवांस सुनुचु, सबुआडे लोकों दुख शुणिया कड़े जाइए संबलपुर, गोटे सान भौणी सान झील रिक्वेस्ट करी मीडिया रे भी कहला, तथापि ताकू न्याय देले नहीं एवं ए घटना को चापी देवा चेष्टा करछंती। आज आपण मानक उपस्थिति जाहिर करूची, आज आपण माने जो संख्या रे आसीचंती प्रमाणित करूची जे से आपण माने नारी शक्ति सांगरे अछंती एवं नारी को न्याय न मिलवा जाए, से भौणी को न्याय न मिलवा जाए, लेखाश्री सामंत सियार को न्याय न मिलवा जाए, ये लड़ाई आगामी दिन में व्यापक हम एवं विजु जनता दल नवीन बाबू नेतृत्व में नारी मानक जो अपमान होची, जो असदाचरण होची, जो गण दुष्कर्म होची, आम दृढ़ भाव में प्रतिवाद करुचु। एवं आज आम जीवा समस्ते एकाठी समस्त जीवा
এবং ডিআইଜି পুলিসର ଆଖି ଖୋଲିବାକୁ ପଡ଼ିବ ଏବଂ ପୁଲିସକୁ ପଦକ୍ଷେପ ନେବାକୁ ପଡ଼ିବ ଏବଂ ନାରୀମାନଙ୍କୁ ସୁରକ୍ଷା ଦେବାକୁ ପଡ଼ିବ।